ಒಳಗೆ ಬೆಳೆ ಕಾಯಿಲೆ ಪಗೆದೊಚ್ಚ ಚಾ ಕಾಯಿಲೆ ದಚ್ಚ ಪಾನ ಕಾಯಿಲೆ ಪಗೆದಚ್ಚ ಸ್ಪೆಷಲ್ ಮಲೆ ಪಾಷ್ಟ करे दर्शन करे नवादास याडास भाजगते ऋषि भाषा कण कलास नड़िया बारी बड़िया मेरा कंटड़िया नोबो ना बिक्की देबे आ पीसा तमे कोउठी देखंतु केड़े केड़े सब डालिंब सब हेलाणी। हेलो हाय फ्रेंड्स नमस्कार जय जगन्नाथ तपन ब्लॉग्स आपण मानू स्वागत। सांग माने चलत आरंभ करी आज ब्लॉग्स। सांग माने काली 4टा बेले एते जोरे वर्षा पवन हैला जे मु भाबिली आज आ घर द्वारा किछि रहिबनी। टोटाली से आम आंब डाल कतरू ए जो जेते गछ सब पूरा भांगी कि नहीं पूरा उडे फोकाड़ी देला माने एते जोरे काली पवन होइछि। देखिबे तो हम से कदली गछ उरा सब भांगी कोन कर देछि। ए कदली हेतला सेम सब सोइछि सब तळे बहुत जोरे वर्षा पवन वर्षा जमी पवन भी सेमिति। आ काली ठो लाइन तार सब छिड़ी पड़ी गाँव रे लाइन नहीं राति सारा काली टोटाल सोई है काली ठो लाइन देखा दर्शन किसी ना आ कौन पूरा हेला भाया ना पवन बहुत गछ आम से पड़िया पूरा गछ सब भांगी सब शोगला खाली लोक सब बोईले खाली माने एते माने गछ भांगी सब डाल सब टाणी सब नहीं गले जे जुआड़ पारे नहीं गले सब देखते फ्रेंड्स केड़े केड़े गछ सब डाल सब भांगी सब पड़ी देख लाइन तार तार पूरा छिड़ी पड़ी पवन पाखे कौन बा रही बादल हर गोटे डाल एत जोर भांगिला जे ट्यूबवेल बंदे पूरा भांगीदेला मैंने इमिट पवन हो बहुत लोक काली क्षयक्षति होती। फ्रेंड्स एठी भी देखंतु केते बड़ा बड़ा डाल सब भांगी ओली खुंट सब पूरा ओली पड़ी तार सब देखंतु छिड़ी कौन अवस्था देखिए प्रबल पवन काली गुडुनार कौच गोटे तेल दियोनी पकईकि बजार को जिमी गाड़ी नहीं तार आंटी फिटी तार चढ़ी जाए गाट बस कौच गोटे तेल दियोनी पकईकि जिमी बजार तेल गोटे न कौन कर तेल गाड़ी पक गाड़ी पकई कौन जी गाड़ी पकई कौन जी बजार जी हाँ कुन्नी बागर कुन्नी आपा बागर हम नाचियो टुल्लू टुल्लू मामू बागर हम नाचू बाबू तार मझे शोची बहु तार एपटू भिंचे दूची दे तार सेपटू भिंचे दूची तार मझे शोची ये जो रेट रे गरम हो छुआ लोग तार कही पारे तार शोची माछ गुड़ा बस दोली रे शोई देछन ये बिछुआती तार बुलुची चढ़ी खंडे पिंधि गमीर सब बाहर चली मुंडर तार पाउडर मारिक आसी बसीगला माँ पाखे काली वर्षा पवन रे इति आंब सब आम गछर सब झड़ी पड़ी देखो टोटाल काली पवन सब झाड़ी देला इति आंब पूरा सब झाड़ी देला और रज आगुरी सब नष्ट करदेला आमड़ा सांग मैंने सब वर्षा हैरान करा देखो गोटे दुकान भीतर बंध दे आग पटू जिते बड़े भी वर्षा हो छाटिव सबू जाक पानी से सटर तले बोईकी आसिकी दुकान भीतर आसिक खेल पानी से गोटे बंध देदेली आते वर्षा हेले भी पानी आसबार ना एपटू वर्षा हम तो सटर पकईदेवी सैला पानी से सियाड़ू फेरिकी जीव इे आसबार ना गोटे लंबा बंध देदेली देखो कालूर पुटर आइले ठंडा पाई
ବଡ଼ାକେ ବିଡ଼ି ଖାଇଲେ ଫକି ଦଉଛ, ଚା ଖାଇଲେ ଦଉଛ, ପାନ ଖାଇଲେ ପକେଇ ଦଉଛ, ସ୍ପେଶାଲ ମଲେଇ 5 ଟଙ୍କାରେ 10 ଟଙ୍କାରେ ନୂଆ ଦାସ ଇଆଡ଼େ ଆସ ଭାଉଜ କତେ ଋଷି ବସ କଣ କଲା ସେ ନଡ଼ିଆ ବାରି ବଡ଼ିଆ ଆମେ ଖାଣ୍ଡି ନଡ଼ିଆ ନବ ନା ବିକି ଦେବି। ପିସା ତମେ କୋଉଠି? ନଡ଼ିଆ ଭାରି ବଢ଼ିଆ ନବ ନା ବିକି ଦେବି, ନବ ନା ବିକି ଦେବି। ସାଙ୍ଗମାନେ ଏଇ ଫାର୍ସ ଭାଇଙ୍କ ମଲେଇ ଖାଇବା ପାଇଁ ପିଲାମାନଙ୍କର ପୁରା ଭିଡ଼। ଏଇଭଳିଆ ମଜାଳିଆ ଢଙ୍ଗ ପାଇଁ ସବୁ ପିଲା ଆସି ତାଙ୍କ ପାଖରେ ମାନେ ମଲେଇ ଖାଆନ୍ତି। ଆଉ ଏମିତି ପିଲାମାନଙ୍କୁ ସେ କେତେ ଯେମିତି ଫ୍ରିରେ ଦେଇ ଦେଉଛନ୍ତି, ପୁରା ବହୁତ ଭଲ ଲୋକ ସିଏ। ସେଇଥିପାଇଁ ସବୁବେଳେ ତାଙ୍କ ପାଖରେ ମଲେଇ ଖାଇବା ପାଇଁ ପିଲାମାନଙ୍କର ଗୋଟେ ଇଣ୍ଟରେଷ୍ଟ ରହିଥାଏ। ସବୁଦିନ ପିଲାମାନେ ଅନେଇଥାନ୍ତି ଯେ କେମିତି ଫାର୍ସ ଭାଇ ଆସିବେ, ତାଙ୍କ ପାଖରୁ ଆମେ ମଲେଇ ଖାଇବୁ। ସିଏ ସେ ସବୁ ବେପାର ଢଙ୍ଗରେ ନ ଦେଖିକି କେମିତି ପିଲାମାନଙ୍କୁ ଖୁସି କରିବେ, ଯାହା ଦେବେ ସେ ରଖିଦେବେ। ବହୁତ ଭଲ ମଣିଷ ଫାର୍ସୁଆ ଭାଇ। ଆଉ ତାଙ୍କ ପାଖରେ ମାନେ ଖାଇବା ପାଇଁ ସମସ୍ତଙ୍କର ଗୋଟେ ଇଚ୍ଛା ଥାଏ। ବର୍ତ୍ତମାନ ସେ ଆସିଛନ୍ତି ଆମ ଦୋକାନକୁ, ତାଙ୍କ ପାଖରୁ ଗୋଟେ ମଲେଇ ଖାଇବା। ବର୍ତ୍ତମାନ ତାଙ୍କର ସୁନୁରି ଭାତ ଖାଉଛନ୍ତି। ଗୁଡୁନୁ ତାର କାହିଁ ଦେଖାଯାଉନି, କୁଆଡ଼େ ଯାଇଛି ନା କ'ଣ। ସୋନୁ ତା ମାମା ତା ମାଇଁ ତାର ଏଠି ଖାଉଛନ୍ତି। ଗୁଡୁନୁ ତାର ଗୋଟେ କୁଆଡ଼େ ଯାଇଛି ନା। ଆରେ ଗୁଡୁନୁ ଆସିକି ଏଠି, ବାବୁ ତାର କାନ୍ଦୁଛି। ଗୁଡୁନୁ ତାକୁ ଖେଳିବାକୁ ପଳେଇ ଆସିଛି। ବାବୁ ତାର ଏଠି କାନ୍ଦୁଛି। ବାବା କୁନି ପୁଅ ଖେଳୁଛୁ କି? ରୋଜାଲିର ଗୁଡୁନର ବାବୁକୁ ଖେଳୁଛନ୍ତି। ସାଙ୍ଗମାନେ କାଲି ଯେଉଁ ପବନ ହେଲା, ଏତେ ଜୋର ପବନ ହେଲା, ଦେଖିପାରୁଥିବେ ଆମ ଯେଉଁ ଖଟଟାକୁ ପୁରା ଉଡ଼େଇକି ହେଇ ସେପଟେ ଥିଲା, ଏପଟକୁ ଉଡ଼େଇକି ଆଣି ଫୋପାଡ଼ି ଦେଲା। ଦେଖିପାରୁଥିବେ ଏଟା ପୁରା ତା ଓଲ୍ଡିଂ ପୁରା ଛାଡ଼ି ଯାଇଛି। ଏ ଗୋଡ଼ରୁ ଏଟା ପୁରା ଅଲଗା ହେଇଯାଇଛି। ପବନ ପାଖରେ ଇଏ କିଛି ନୁହଁ, ତା ଉଡ଼େଇକି ନେଇଯାଇଲା ପୁରା। ସାଙ୍ଗମାନେ ଦେଖନ୍ତୁ କଣ୍ଟିନ୍ୟୁ ପାଣି ଆମର ଏଇ ଡାଳିମ୍ବ ଗଛଟା ପାଉଛୁ ବୋଲି ଦେଖନ୍ତୁ କେଡ଼େ କେଡ଼େ ସବୁ ଡାଳିମ୍ବ ସବୁ ହେଲାଣି। ଦେଖିପାରୁଥିବେ ଏପଟେ ସବୁ କେତେ ଡାଳିମ୍ବ ସବୁ ହେଲାଣି। ଏସବୁ ଫୁଲ ହେଇଛି, ସବୁ ଡାଳିମ୍ବ ହବ। ଏଇଟା ଦେଖିପାରୁଥିବେ କେଡ଼େ କେଡ଼େ ସବୁ ହେଲାଣି। ସଫିସିଏଣ୍ଟ ପାଣି ପାଉଛୁ ବୋଲି ଭଲ ହେଉଛି। ଯାହା ହଉ କାଲି ପବନରେ ଆମର ଏ କଦଳୀ ଗଛଟା ଭାଙ୍ଗିନି। ଦେଖିପାରୁଥିବେ କଦଳୀ ହେଇଛି। ଆଉ ଗଛଟା ହାଲକା ଶୋଇଯାଇଛି କିନ୍ତୁ ଭାଙ୍ଗିନି। ଭାଙ୍ଗିଥିଲେ କଦଳୀ ଗୁରା ପାକିଳି ନାହିଁ, ନଷ୍ଟ ହେଇଥାନ୍ତା। ବୋଉ ତାର ବାବୁକୁ ଖେଳଉଛି। ଏ ଗରମ ପାଇଁ ଛୁଆଗୁରା ପୁରା ସିଝିଗଲେଣି। ଆଉ ସିଏ କାନ୍ଦୁଛି ତାର, ବୋଉ ତାକୁ ଧରିଛି। ଦେଖିପାରୁଥିବେ ଛୁଆଟା କି ଛଟପଟ ହେଉଛି ମାନେ ଏଇ ଗରମ ପାଇଁ। ଆଉ ସିଏ ସବୁ କହିପାରୁନାହାନ୍ତି, ହେଲେ ତାକୁ କେତେ କଷ୍ଟ ହେଉଥିବ ଏ ଗରମରେ। ଦେଖିପାରୁଥିବେ କ'ଣ ହେଉଛି ଛୁଆଟା। ଏ ଗୁଳୁଗୁଳିଟା ବି ସେଭଳିଆ ହେଉଛି। କିଏ ହାଇ ମାରୁଛି, ସିଝିଗଲାଣି। ସାଙ୍ଗମାନେ ଆଜିର ଭିଡ଼ିଓଟି ଯଦି ଆପଣମାନଙ୍କୁ ଭଲ ଲାଗିଥିବ, ଲାଇକ୍ ସବସ୍କ୍ରାଇବ୍ କରିବାକୁ ଜମାରୁ ଭୁଲିବେନି। ଆଜି ପାଇଁ ଏତିକି। ଜୟ ଜଗନ୍ନାଥ।